तू बच्चा खाइबुनि एई डुगु डुगु एइल एई तते दिया जीवनी देखो आइसक्रीम खाइ बोली कोला होउची तते दिया जीवनी ना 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 दिया जीवनी आकु दिया जीवनी कोला आ पळेला आउटिका ठंडा ने थंडा लाଗୁଛି गोला होउची वा आगो ना एठी हमर बिरयानी पाई प्रस्तुति चलची चिकन कषा चलची एठी भात होई की रहिची तीनटा ठंडा करिया पाई सब रखा है तार रही प्याज भजा ये रायता पाई काटुची काकुड़ी रायता कर काकुड़ी काटुची बेस थाली में काट शरीर डुगु एलो भैया हाय मुंडा टे कुंडे पकानी मुंड कुंडे पकानी टे मुंड कुंडे पका से नुआ बो होची ता ना एपुर नोटे धरने की नुआ बो होची जय जगन्नाथ सांग माने केमिति अछंती आशा करूची भलर थिबे आज रो आ गोटे नुआ ब्लॉग को आपण मानको स्वागत माजी डेरी हलानी एतळ टाइम हलानी ब्लॉग बनाउची झियो जाई सेठी आइसक्रीम आनते कुआडे गला से आणु खरार जाई परिबिनी आइसक्रीम वाला सेठी खाइछि नहीं कसलानी आइसक्रीम चट्टा लगा एटा से आइसक्रीम नहीं आसलानी केतटा आनछलो पांचटा केते जण आमे 7 जण भजा खाई एई तू एटी कोन करछु दे मोर गोटे आइसक्रीम है छुआ झे उड़े दे तू बच्चा खाइबुनि एई डुगु डुगु एइलो तते दिया जीवनी देखो आइसक्रीम खाइ बोली कोला होउची तते दिया जीवनी ना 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 दिया जीवनी आकु दिया जीवनी कोला आ पळेला आउटिका ठंडा ने ठंडा लाଗୁଛି कोला होउची वा आगो ना गला आम बाऊ ए तू बाहर दे जाइलु ताने आमे समस्त रेडी छालुनी देखंतु समस्त रेडी छालुनी आमे जाउचे मामू घर को आम चलो ना दे झुला बाहर से मामू घर को जाबा भाई हमर सब बस गाड़ी से सब लेके आगर गले ए तांकर कहीं नाती खाली आमले लुक आइचे आसी पहुंचले
ପାଖରେ ଏଇଟା ଓଇନା ଲାଗିଛି ଏପଟେ ଦେଢ଼ଟା ବେଳକୁ ଲାଇଟ୍ ପଡ଼ୁଛି ଏପଟେ ଦେଢ଼ଟା ବେଳକୁ ମଜା ଜମା ମଜା ଏଠି ଶୋଇଛି ମୋ ଆଈ ଟିକେ ହାଏ କହିଦେନି ହାଏ କହୁଛି ବା ବୁଢୀ ଝିଅ ବାହା ହେଲେଣି ମାଇଁ ବାବୁ ଟିକେ ଲାଇକ୍ କରିଦେବ ମୋ ଝିଅ ପରା ନେଇ ଆମେ ବୁଢୀ ବୁଢୀ ଝିଅ ଆମେ ଏଠିକି ଏଠି ପଢୁଛେ ସେ ଜାଣି ନାହିଁ ସେ କିଏ ଲୋ ଭାଇ ମାମୁଁ ଯା ଭଲ ମୋ ମାମୁଁ ଏ ଆସିଗଲେ ମୋ ଆଉ ଜଣେ ମାଇଁ ମାଇ ଖୋଉଛି ସେ ମୋ ଗୋଟେ ମାଇଁ ଇଏ ଗୋଟେ ମାଇଁ ଇଏ ଆଇଲା ମୋ ମାଇଁ ଝିଅ ଏ ଖୁସି ୟାର ଟିକେ ଅନେଇଲୁ ହାଇ କରିଦେନି ହଁ ୟା ମୋ ମାଇଁ ଆମେ ବାହାର ସାଇଲୁଣି ଯିବୁ ସନ୍ଧ୍ୟା ହେଇଗଲାଣି ତାଙ୍କ ଶଙ୍ଖ ସବୁଥ ସଞ୍ଜ ଦେଲେଣି ଆମ ଘର ତାର ସଞ୍ଜ ଫଞ୍ଜ ସବୁ ଇଏ ମୋ ମାଇଁ ଆଉ ଗୋଟେ ମାଇଁ ସଞ୍ଜ ଦଉଛନ୍ତି ଇଏ ତାଙ୍କ ଝିଅ କାଇଁ ଦେଖିଲେ ତ ଇଏ ତାର ମୋ ଅଜା ଏଠି ବସିଛି ସେ ଆଉ ଚିହ୍ନି ପାରୁନି କାରିକି ଚିହ୍ନି ପାରୁନି ତାର ଏଠି ଗାଡ଼ି ଗୋଟେ ଆଇଲାଣି ଏଗାରଟା ଯାଇଥିଲା ବାଉଁଶ ନେଇକି ଆମେ ଏବେ ଯାଉଛୁ ନା ଗାଡ଼ି ସେଇଠି ଅଛି ପରା ଚାଲନ୍ତୁ ଯିବା ଘରକୁ ତାଙ୍କର ସେଇଠି ତାସ୍ ଖେଳୁଥିଲେ ବସିକି ତାଙ୍କର ସେଇଠି ତାସ୍ ଖେଳୁଥିଲେ ଏ ଗାଡ଼ି ଦୁଇଟା ଆସି ତାଙ୍କୁ ଡିଷ୍ଟର୍ବ କରିଦେଲେ ଚାଲ ସେଇଠି ଆମ ଗାଡ଼ି ଠିଆ ହେଇଛି ସେ କାହା ଛୁଆକୁ ଧରିছিল ପୁଣି ଟିକି ପୁଅକୁ କି ସେ ଯାଆନ୍ତୁ ବୁଲିକି ଆସିବେ ତାଙ୍କର ଦେଖିକିରି ଆମେ ଚାଲିଲୁ ଏବେ ଆମ ଘରକୁ ସନ୍ଧ୍ୟା ହେଇଗଲାଣି ଦେଖନ୍ତୁ ଚାଲିଲୁ ଟ୍ରାଫିକ୍ ଜାମ୍ ହେଇଯାଇଛି ଆଜି ତାଙ୍କର ହାଟ ପାଳି ବୁଲିକି ଜାମ୍ ହେଇଯାଇଛି ଆଗରେ ଗୋଟେ ବଡ଼ ଟ୍ରକ୍ ରହିଯାଇଛି ଆଗରେ ଗୋଟେ ଟ୍ରକ୍ ରହିଯାଇଛି ସେଇ ଏତେ ଜାମ୍ ହେଇଯାଇଛି ଟ୍ରାଫିକ୍ ଆମେ ଆସି ଘରେ ପହଞ୍ଚିଗଲୁ ରାତି ହେଇଗଲାଣି 8ଟା ଆଉ ସେ ସମସ୍ତେ ତାଙ୍କର ପଳେଇଲାଣି ତାଙ୍କ ଛୁଆ ସବୁ କେଁ ପେଁ ହେଲେଣି ସେ ବାଟ ସାରା ଶୋଇ ଶୋଇକି ଆସିଥିଲା ଆଉ ଏଇଠି ଆସିକି ତାକୁ ଖଟ ଉପରେ ନେଇ ଶୋଇଦେନି ସେ ଭଳିଆ ଅନଉଛନ୍ତି ଖଟ ଉପରେ ମୁଁ ଶୋଇଦେନି ସେ ଉଠି ପଡ଼ିଲା ତା ପୁଅ ତାର ସେଠି ଶୋଇଛି ଆଉ ଇଏ ତାଙ୍କର ତ ଇଏ ତାର ଆସ୍ତେ ଆସ୍ତେ ମେହେନ୍ଦି କଲାଣି ଇଏ ମେହେନ୍ଦି କରୁଛି ତା ନାନା ମେହେନ୍ଦି ଗୋଟେ ପାଇଯାଇଛି ମେହେନ୍ଦି କରୁଛି ଆଜିର ଭିଡ଼ିଓ ପୁଣି ଦେଖା ହେବ ଆଉ ଗୋଟେ ନୂଆ ଭିଡ଼ିଓରେ ସେତେ ପର୍ଯ୍ୟନ୍ତ ଜୟ ଜଗନ୍ନାଥ।